ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ ܒܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܨܠܝܒܐ. ܚܠܩܬܐ ܕܐܕܝܘܡ ܗܡܙܡܐ ܥܠ ܐܝܠܢܐ ܕܬܐܢܐ. ܡܘ ܝܠܗ ܒܐܝܠܢܐ ܕܬܐܢܐ ܓܘ ܕܐܝܐ ܚܠܩܬܐ؟ ܒܝܕܥܚ ܠܗ، ܬܝܡܘܢ ܡܢܢ. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܩܪܝܬܐ ܡܟܬܒܐ ܩܕܝܫܐ ܡܐܢܓܝܠ ܕܡܬܝ، ܦܨܠܐ ܕ11. ܘܒܕܡ ܐܗܘ ܐܙܘܠܐ ܠܡܕܝܢܬܐ ܒܩܕܡܬܐ ܕܡܚܘܫܟܐ، ܫܥܝܪܐ ܒܟܦܢܐ. ܘܗܝܓܗ ܕܡܛܐ ܠܗ ܠܐܝܠܢܐ ܕܬܐܢܬܐ، ܕܟܡ ܚܙܐ ܠܗ ܠܐܘܪܚܐ ܟܒܘܚܬܐ، ܘܠܐ ܚܙܐ ܠܗ ܒܓܘܗ ܘܪܩܐ، ܐܡܝܪܗ ܚܕܠܗ: ܠܐ ܟܦܝܫܬ ܬܡܘܪܬܐ ܗܠ ܐܒܕ. ܘܝܒܫ ܠܗ ܒܫܥܬܗ ܐܕܝ ܬܐܢܬܐ. ܘܗܝܓܗ ܕܚܙܝܗܢ ܬܠܡܝ̈ܕܐ ܡܐ ܕܚܨܠ ܠܗ، ܟܠܝܗܢ ܡܥܘܓܒܢ ܘܐܡܝܪܗܢ: ܕܐܟܝ ܝܒܫ ܠܗ ܐܕܝ ܬܐܢܬܐ ܒܐܕܝ ܫܥܬܐ؟ ܟܡ ܓܘܘܒܢ ܝܫܘܥ: ܚܩ ܒܬ ܐܡܪܢ ܚܕܠܟܘܢ، ܟܢ ܟܡ ܗܡܢܝܬܘܢ ܗܘܐ ܘܠܐ ܟܡ ܫܟܝܬܘܢ ܗܘܐ، ܒܕܡܝܬܘܢ ܕܐܕܝ ܬܐܢܬܐ ܕܐܟܝ ܚܨܠ ܠܗ. ܠܐ ܒܠ، ܟܢ ܟܗܘܝܟܘܢ ܗܝܡܢܘܬܐ، ܕܐܡܪܝܬܘܢ ܕܐܕܐ ܛܘܪܐ: ܩܘܡ، ܩܠܘܥ ܡܢ ܕܐܟܐ ܘܢܦܘܠ ܒܒܚܪ، ܒܬ ܫܡܥ ܚܕܠܟܘܢ. ܟܠ ܡܐ ܕܟܛܠܒܝܬܘܢ ܠܗ ܘܐܚܬܘܢ ܒܨܠܘܬܐ ܘܒܗܝܡܢܘܬܐ، ܒܬ ܫܩܠܝܬܘܢ ܠܗ. ܐܡܝܢ. ܡܢ ܦܠܛ ܠܗ ܡܫܝܚܐ ܡܢ ܗܝܟܠܐ، ܡܘܕܝ ܗܘܐ ܒܪܫܐ؟ ܡܢ ܚܙܐ ܠܗ ܐܝܠܢܐ ܕܬܐܢܐ، ܩܡܘ ܩܡ ܠܝܛ ܠܗ ܐܝܠܢܐ ܕܬܐܢܐ ܒܬܪ ܡܐ ܩܡ ܚܙܐ ܠܗ ܐܝܢ ܒܪܙܬܐ ܘܠܝܬܢ ܓܘܗ ثمار؟ أكيد ܐܕܝ ܝܠܗ رسالة نبوية ܕܟܐ ܝܗܒܠܢ ܝܠܗ ܟܬܒܐ ܩܕܝܫܐ ܡܬܝ، ܕܟܐܡܪ أكيد ܡܪܢ ܝܫܘܥ حالة ܕܟܠ إنسان، ܟܠ ܐܢܫܐ ܕܫܥܪ ܒܟܦܢܐ، ܘܐܡ ܕܟܫܥܪ ܒܟܦܢܐ ܒܕܐܟܠ. ܘܡܢ ܕܠܐ ܚܙܐ ܐܟܠܐ، أكيد ܒܬ حاصل ܚܕ ܡܢܕܝ ردة فعل ܒܚܝ̈ܐ ܕܝܕܗ. أكيد ܠܐ ܝܠܗ ܐܟܐ قصة نبوية ܝܠܗ ܕܟܚܟܝ ܠܢ ܝܠܗ إنه الورقة ܐܝ ܝܠܗ شعب الإسرائيلي. ܘܐܕܝ ܬܐܢܬܐ رمز ܕܝܠܦܘܢܐ ܝܠܗ. ܝܥܢܝ بعهد عتيقة، شجرة التين ܐܗܝ ܝܗܘܐ، ܠܐ ܝܗܘܐ شجرة ܐܝܬ ܗܘܐ ܠܗ أوراق ܚܝܠܐ ܘܕܘܩܫܫܐ ܝܪܝܟܐ ܘܐܢܐ، ܘܟܡ ܟܬܒܝ ܗܘܘ تلاميذ ܟܡܠܦܝܗܢ ܕܟܝܬܐ ܛܠܢܝܬܐ ܕܐܕܝ ܐܝܠܢܐ، ܘܐܢܝ ܚܟܡܝܢ ܟܡܠܦܝ ܗܘܘ ܠܗܢ. بمعنى، يا معلمين، ܐܕܝ رسالة نبوية ܕكتبة وفريسيين، ܐܚܬܘܢ ܕܝܬܘܢ ܕܟܝܕܝܬܘܢ ܘܕܟܡܠܦܝܬܘܢ، ܘܠܝܬܟܘܢ ܛܪܦܐ، ܝܥܢܝ ܠܝܬܟܘܢ ثمار. فلذلك، يسوع ܠܥܢܐ ܐܕܝ ܬܐܢܐ. كان سؤال ܟܡ ܒܩܪ ܠܢ، معقول يسوع ܗܘ ܕܟܐܡܪ: من ضربك على خدك، أعطي له الآخر، الأعداء، سامح الأعداء، ܒܣܡ ܠܗ ܫܠܗ ܘܫܗܪܗ ܘزانية وخطاة؟ معقول ܡܪܢ ܝܫܘܥ ܡܫܝܚܐ ܐܝܬ ܠܗ ܗܕܐ ܠܒܐ ܕܠܐ ܥܢ ܐܝܠܢܐ؟ أكيد ܠܐ ܝܠܗ هذا مفهوم، لكن بمفهوم، بما أنه أي ܐܢܫܐ، ܟܢ ܝܠܗ ܩܫܐ، رجل دين، ܙܥܘܪܐ، ܪܒܐ، علماني، ܕܠܐ ܗܘܐ ܠܗ ثمر، أكيد. وكم بالأحرى ܟܢ ܟܗܘܐ ܡܢ ܕܐܢܝ كتبة والفريسيين، ܕܝܗܘܐ يسوع ܚܝܠܐ ܙܥܠ ܗܘܐ ܠܗ، خاصة المرائين. ܠܐ ܙܥܠ ܠܗ ܡܪܢ ܝܫܘܥ ܡܫܝܚܐ أكثر ܙܥܠܬܐ ܗܘ المرائين، ܕܟܡܕܥܝ ܒܗܝܡܢܘܬܐ ܘܕܟܡܕܥܝ ܐܢܐ ܝܢܐ مستلمة شريعة ܕܐܠܗܐ ܘܟܡ ܛܒܩܝ ܠܗ ܒܪܫ، ܟܡ ܛܒܩܝ ܒܪܫ ܐܢܫ̈ܐ ܘܐܚܢܝ. ܕܐܘ ܓܘ واقع ܕܝܕܢ ܐܚܢܝ ܕܝܘܚ ܥܝܫܚ مثلا ܐܕܝ ܡܕܝܢܬܐ أو حياة ܕܝܕܢ، ܚܙܚ إنه خطب ܕܝܕܢ ܪܢܢܐ ܒܣܝܡܐ ܫܦܝܪܐ، لكن فعل ܕܝܕܢ ܦܝܫܠܗ بعيد. بينما ܡܫܝܚܐ ܟܐܡܪ ܫܬ ܗܘܝ ܠܢ ܐܕܝ ܗܝܡܢܘܬܐ حتى ܕܠܐ ܐܬܝܐ ܠܢ. ܝܥܢܝ ܐܢܐ ܟܠܬ ܠܝ أي فائدة، أكيد بالنهاية، ܝܥܢܝ ܐܢܐ ܟܢ ܝܘܢ ܓܘܪܐ ܘܠܐ ܟܡܣܝܡܝܢ ܒܠܐ، ܠܐ ܕܒܚܬ ܘܠܐ ܝܠܐ، ܠܝܬ ܠܝ ثمر، أكيد ܒܬ حاصل زواج فاشل ܝܠܗ. ܐܢܐ كرجل دين، ܦܝܫܠܝ ܘܕܪܝ ܠܝ ܐܝܕܝ ܒܐܝܕܐ ܕܐܠܗܐ ܘܒܐܝܕܐ ܕܥܕܬܐ، إنه ܬܗܘܢ أمين، ܘܠܐ ܟܗܘܢ أمين، أكيد ܐܢܐ فاشل ܝܘܢ، ܒܕ ܝܘܫܝ ܛܪܦܝ ܕܝܕܝ ܘܒܬ ܙܕܐ ܠܝ بالنهاية. فܐܕܝ ܝܠܗ مفهوم ܕܝܕܗ، إنه اللعنة ܐܗܐ ܝܠܗ ܠܐܝ ܚܕ ܕܠܐ ܟܗܘܐ، خاصة معلمي الشريعة، الناموسيين، ܕܠܐ ܟܡ ܡܝܬܦܢ، فܟܡ ܪܡܙܢ ܡܪܢ ܝܫܘܥ ܡܫܝܚܐ بالورق، شعب الإسرائيل، ܕܝܗܘܐ ܐܢܗܢ ܝܒܫܢ ܩܝܠܝܢ، ܠܐ ܟܡ ܡܝܬܦܢ ثمري ܡܢܕܝܢ̈ܐ ܫܦܝܪ̈ܐ. ܫܡܝܐ، ܝܐ ܠܝܠܐ ܘܒܗܪܐ، ܝܐ ܝܫܘܥ ܡܪܝܐ، ܝܐ ܫܡܫܐ ܘܣܗܪܐ، ܝܐ ܟܘܟܒܐ ܕܫܡܝܐ، ܝܐ ܠܝܠܐ ܘܒܗܪܐ، ܐܚܢܝ ܝܘܚ ܐܪܘܚ ܘܐܬܝܪܐ ܝܢܐ، ܓܡܥ ܠܢ ܓܒܘܟ، ܕܓܡܢ ܐܪܚܩ ܠܢ. ܐܚܢܝ ܝܘܚ ܐܪܘܚ ܘܐܬܝܪܐ ܝܢܐ، ܓܡܥ ܠܢ ܓܒܘܟ، ܕܓܡܢ ܐܪܚܩ ܠܢ. ܒܪܘܢܐ ܫܡܝܢܐ، ܐܬܐ ܠܘܟ ܡܚܠܨܢܐ، ܬܐ ܟܠܝܗܝ ܥܠܡܐ ܐܝܬ ܡܕܒܪܢܐ. ܒܪܘܢܐ ܫܡܝܢܐ، ܐܬܐ ܠܘܟ ܡܚܠܨܢܐ، ܬܐ ܟܠܝܗܝ ܥܠܡܐ ܐܝܬ ܡܕܒܪܢܐ. ܝܐ ܪܘܚܐ ܕܩܘܕܫܐ، ܓܘܢ ܦܫܪܐ ܠܘܟ ܟܠ ܗܝܡܢܘܬܐ، ܒܠܒܢ ܕܪܐ ܠܘܟ. ܝܐ ܪܘܚܐ ܕܩܘܕܫܐ، ܓܘܢ ܦܫܪܐ ܠܘܟ ܟܠ ܗܝܡܢܘܬܐ، ܒܠܒܢ ܕܪܐ ܠܘܟ. قصة نبوية ܒܝܕ ܡܦܗܡ ܠܢ إنه يسوع ܙܥܠ ܠܗ الكتبة والفريسيين ܕܝܗܘ ܐܢܐ ܕܝܢ ܟܡܢܘܟ رمز، المفروض تلاميذ ܕܟܡ ܛܠܝ ܕܟܝܬܐ ܕܐܕܝ ܐܝܠܢܐ، ܘܟܢ ܝܒܫ ܠܗ ܐܕܝ ܐܝܠܢܐ ܐܝܟܐ ܒܕ ܝܠܦܝ؟ ܠܐ ܝܠܗ تمام؟ ܝܥܢܝ ܘܐܢܗܐ ܟܢ ܟܐ ܩܪܝ ܟܬܒܐ ܩܕܝܫܐ، ܘܗܘ ܕܝܠܗ ܩܪܝܐ ܟܬܒܐ ܩܕܝܫܐ ܝܥܢܝ ܟܐ ܝܕܥ، ܝܥܢܝ ܡܘܠܦܢܐ ܟܐ ܝܕܥ، كم بالأحرى ܕܟ ܡܘܠܦܬ ܘܠܝܬ ܠܘܟ ثمار، لكن ܕܐܟܝ ܕܟ ܡܘܠܦܬ؟ فلذلك ܝܥܢܝ ܫܩܠܝ ܠܗ ܘܙܢܬܗ. فلذلك ܓܠܐ ܥܢܐ ܡܪܢ ܝܫܘܥ ܡܫܝܚܐ. ܙܒܢܐ ܕܝܚ ܥܝܫܚ ܠܗ ܐܟܐ ܘܐܕܝܘܡ ܟܠ ܟܡ ܒܥܝܢ ܐܚܢܝ، خاصة ܐܕܝܘܡ ܥܕܬܐ ܕܝܕܢ، خاصة ܒشرق ܒܕ ܐܡܪܢ، أو بصورة عامة إنه أوراق ܕܝܕܢ ܝܒܫܐ، محتاجة إنه ܟܬܐ جذور، ينابيع ܕܡܪܢ ܝܫܘܥ ܡܫܝܚܐ ܘܡܪܝܡ ܥܕܪܐ ܘܕܥܕܬܐ ܩܕܝܫܬܐ، حتى ܕܕܥܪܚ ܠܗܝܡܢܘܬܢ ܒܐܠܗܐ ܕܟܐܡܪ ܐܚܬܘܢ، ܡܪ ܐܠܗܐ ܕܟܐܡܪ ܐܚܬܘܢ، ܐܢܐ ܒܬ ܗܘܢ ܐܠܗܐ ܚܕܠܟܘܢ ܘܐܚܬܘܢ ܒܬ ܗܘܝܬܘܢ شعب ܚܕܠܝ. ܝܥܢܝ ܐܕܝܘܡ بصورة عامة، العلمنة ܕمسيطرة العالم كله ܐܕܝܘܡ، إنه الإنسان، خاصة مو بس العلمنة، ܝܥܢܝ لا مبالاة، ܠܐ ܟܐ ܗܝܡܢ، ܟܐ ܒܬ عايش بحرية. ܡܐܟ ابن الضال، ܫܩܠ ܠܗ أموال ܕܒܒܗ ܘܙܠ ܠܗ ܡܘܪܣ ܠܗ، ܙܠ ܠܗ ܒܪܒܥ ܠܗ ܒܠܒܪܝ، ܒܝܬ ܗܘܐ حر. فكلن ܐܚܢܝ ܐܝܬܠܢ ܐܕܐ طبع إنه ܠܐ ܟܐ ܒܥܚ ܚܕ مسيطر ܐܠܢ، ܟܐ ܒܥܚ ܕܗܘܚ أحرار، ܟܐ ܒܥܚ ܕܪܩܚ ܡܢ ܥܕܬܐ، ܟܐ ܒܥܚ ܕܪܩܚ ܡܢ ܒܝܬܐ، ܟܐ ܒܥܚ ܕܪܩܚ. فلذلك ܐܝ ܚܕ ܒܐܬܒܥ ܡܫܝܚܐ لازم ܬܗܘ إنساني، مو تمام؟ ܘܐܢܐ ܐܡ ܕܠܐ ܗܝ ܒܬ ܥܝܫܢ إنسانية، ܚܙܝܢܐ صعبة ܠܝ، فܒܬ ܚܙܢ ܐܘܪܚܐ سهلة. أسهل ܡܢܕܝ ܕܩܛܠܚ، أسهل ܡܢܕܝ ܕܓܢܒܚ، أسهل ܡܢܕܝ ܕܚܝܢܚ، أسهل ܡܢܕܝ ܕܙܢܚ، أسهل، بينما أصعب ܡܢܕܝ إنه ܕܡܚܡܠܢ ܐܕܐ ܡܢܕܝ، ܕܬܗܘܢ أمين ܠܐܠܗܐ ܕܟܡ ܝܗܒܠ ܠܝ ܐܝܐ ܘܙܢܐ ܕܟܡ ܝܗܒܠ ܠܗ، حتى ܬܗܘ شعب ܕܝܕܢ ܐܓܘ شباب ܕܝܕܢ أكيد ܡܐܬܪܐ ܚܝܠܐ. ܝܥܢܝ مثلا، ܟܡܐ ܚܘܐ مثلا ܩܥ ܥܒܕܝ ܗܘܘ آلهة، ܐܓܘ ܕܪܗ آلهة ܚܪܕܐ. ܝܥܢܝ ܩܥ ܥܒܕܝ ܗܘܘ ܐܠܬ ܘܡܢܗ، وبعدين بزمن أيضا ܡܪܢ ܝܫܘܥ ܡܫܝܚܐ ܩܥ ܥܒܕܝ ܗܘܘ ܚܝܠܐ، بعل بزمن ܕموسى. ܐܓܘ أيضا بعل ܕܝܕܢ موبايل، بعل ܕܝܕܢ جاه، بعل ܕܝܕܢ السلطة، بعل ܕܝܕܢ جنس. ܝܥܢܝ ܚܙܝܬ ܟܠ ܐܢܝ ܡܢܕܝܢ̈ܐ ܦܝܫܐ ܡܟܝܦܐ، ܦܝܫܬܢ حاشا ܡܐܟ ܟܬܝܬܐ، ܐܡ ܕܟ ܕܪܐ زنجر ܠܦܩܪܬܗ ܘܠܐ ܒܕ رفع ريشه. ܩܝ؟ لأنه مسيطر ܝܠܗ ܐܠܗ. ܠܐ ܦܝܫ ܠܝ ܒܐ ܩܝ ܦܝܫ ܠܗ، ܝܥܢܝ مثلا ܐܘ ܕܟܐ ܝܗܒܠ ܠܝ ܩܠܡܐ ܦܝܫܢ عبد ܚܕܐ ܠܗ، ܐܘ ܕܟܐ ܝܗܒܠ ܠܝ بطل زيت ܦܝܫ ܠܝ عبد. ܝܥܢܝ ܠܐ ܦܝܫ ܠܝ ܒܕܐ ܡܢ ܬܘܢܝܬܐ ܕحق. فلذلك ܕܝܪܢ ܕܒܬܪܐ ܘܦܝܫ ܠܢ ܡܐܟ ܐܕܝ ܬܐܢܬܐ، ܠܐ ܒܫ ܟܐ ܝܗܒܐ ثمر ܩܝ، لأنه ܪܚܘܩܐ ܡܢ ينابيع، ينبوع ܕܝܕܢ ܐܗܘ ܝܠܗ ܡܫܝܚܐ ܘܠܐ. ܡܫܝܚܐ ܟܐ ܒܥܐ ܠܢ، ܝܥܢܝ ܕܐܟܝ ܐܠܗܐ ܟܐ ܝܠܗ ܦܬܝܚܐ ܐܝܕܬ̈ܐ، ܟܐ ܢܛܪ ܐܒܪܗ ܕܐܬܐ، ܟܐ ܢܛܪ ܠܢ ܐܚܢܝ ܟܠܢ، رغم ܕܚܛܝܬܢ ܘرغم ܕܗܦܘܬ ܕܝܕܢ، ܟܐ ܒܥܐ ܠܢ. ܒܣ مشكلتنا ܐܚܢܝ ܐܝܡܢ ܕܠܐ ܟܐ ܒܥܚ ܡܫܝܚܐ. ܐܚܢܝ ܠܐ ܟܐ ܒܥܚ ܐܠܗܐ، ܐܚܢܝ ܠܐ ܟܐ ܒܥܚ ܡܫܝܚܐ. ܡܐܟ ܐܚܘܢܐ ܪܒܐ، ܗܕܐ ܐܚܘܢܐ ܪܒܐ، ܟܐ ܐܡܪ، ܡܐ ܕܡܗܝ، ܡܝܬ ܟܘܕܝܬ ܗܕܐ. ܟܐ ܐܡܪ ܐܚܘܢܘܟ ܟܐ ܝܗܘܐ ܡܝܬܐ ܝܡ ܥܒܕ ܕܝܪܐ. ܗܕܐ ܐܒܪܗ ܪܒܐ ܟܐ ܐܡܪ، ܐܝ ܐܢܐ ܟܐ ܝܘܢ ܐܒܪܘܟ، ܐܢܐ ܘܟܠ ܫܘܠܐ ܕܒܝܬܐ ܐܢܐ ܟܘܕܢ ܗܘܐ، ܠܐ ܟܐ ܡܝܬ ܠܝ ܦܪܐ. ܟܐ ܐܡܪ ܗܘ ܐܒܪܝ، ܐܝܬ ܡܢܝ ܝܬ ܗܘܐ، ܗܕܐ ܟܠ ܡܢܕܝ ܕܝܕܘܟ ܝܠܗ. ܝܥܢܝ أنانية ܕܗܕܐ ܒܪܘܢܐ ܪܒܐ، ܡܐܟ شعب ܕܝܕܢ ܐܓܘ ܠܐ ܩܒܠܚ ܚܕ ܬܘܐ. ܘܟܬܒܐ ܟܐ ܐܡܪ ܠܐ ܐܠܗ، ܠܐ ܟܐ ܐܡܪ ܠܐ ܐܠܗ ܠܐ. فܐ ܐܚܢܝ ܡܢܢ ܒܕܝܐ ܠܟ ܐܡܢ مساعدܚ ܗܕܐ إنسان ܕܝܠܗ خاطئ. فمشكلتنا ܐܕܝܘܡ ܠܐ ܒܫ ܟܐ ܒܥܚ ܕܐܟܝ ܚܕܕܐ. ܠܐ ܦܝܫ ܠܗ رحمة، ܩܘܠ ܠܗ رحمة، ܩܘܠ ܠܗ إنسانية. ܟܡ ܩܕܡܚ خدمة ܟܐ ܒܢ مقابلة. ܚܕ ܟܡ ساعد ܚܕܐ فقيرة ܐܠܐ محاصل ܡܢܗ. ܐܘ مثلا ܠܐ ܟܡ موظف ܐܠܐ ܟܢ ܟܘ ܬܝܒܠ ܡܢܕܝ. منظمة ܠܐ ܟܐ ܐܠܐ ܟܢ ܟܘ ܫܩܠܐ ܦܠܓܘܕܐ. فܗܕܐ ܡܢܕܝ، فلذلك ܕܝܪܢ ܕܒܬܪܐ، فلذلك طالب ܡܢܢ إنه ܡܪܢ ܝܫܘܥ ܡܫܝܚܐ، إنه ܡܣܝܡܚ ܒܠܐ ܠܐܕܝ ܬܐܢܬܐ. ܕܐܟܝ ܒܬܢܐ، ܬܝܒܚ ܠܗ ܫܡܫܐ، ܬܝܒܚ ܠܗ ܟܡܝܘܝ، ܬܝܒܚ ܠܗ ܚܪܬܚ ܠܗ ܐܪܥܐ، فܡܥ ܐܢܝ ܟܠ ܡܢܕܝܢ̈ܐ روحية ܝܢܐ ܬܒܐ. لكن ܙܥܠܬܐ أيضا ܐܟ ܕتلميذ ܕܝܢܐ ܟܐ ܐܡܪܝ ܕܐܟܝ ܝܒܫ ܠܗ. ܬܝܒܝ ܠܘܟ ܗܝܡܢܘܬܐ. ܡܐ ܝܠܗ ܗܝܡܢܘܬܐ؟ ܗܝܡܢܘܬܐ ܝܠܗ قضية إيمانية. ܐܚܬܘܢ ܝܠ̈ܐ ܕܗܝܡܢܘܬܐ، ܩܝ ܝܒܫ ܠܗ. دليل إنه ܐܚܬܘܢ ܠܐ ܟܡ ܡܣܝܡܝܬܘܢ ܠܗ ܒܠܐ. ܝܒܫ ܠܗ ܡܐܟ ܢܝܩܕܝܡܘܣ ܡܕܟܬܐ، ܟܡ ܗܝܡܢ ܒܡܫܝܚܐ. تلاميذ ܐܡܐ ܕܡܫܝܚܐ ܝܗܘܐ، ܟܡ ܗܝܡܢܝ ܒܓܘܗ. لكن ܠܝܬ ثقة. بعد ܐܝ ثقة، نفس حالة ܢܝܩܕܝܡܘܣ، ܟܐܬܐ ܒܠܝܠܐ ܒܝܕ ܒܩܪ ܡܫܝܚܐ، ܩܝ ܟܐܬܐ ܒܠܝܠܐ؟ لأنه ܟܐ ܙܕܥ ܡܢܗ. ܐܝܬ ܠܗ شوق ܕܡܫܝܚܐ. ܟܠܢ ܐܚܢܝ ܣܘܪ̈ܝܐ، ܐܝܬ ܠܢ ܬܘܚ شوق، ܬܘܚ ܣܘܪ̈ܝܐ. ܒܣ ܐܝܟܐ الفعل ܕܝܕܢ؟ ܟܐ ܙܕܥܚ ܒܠܝܠܐ. ܟܐ ܢܟܦܚ ܚܕ ܢܘܟܪܝܐ ܕܐܡܪ ܐܢܐ ܣܘܪܝܐ ܝܘܢ. ܟܐ ܢܟܦܢ ܕܥܒܕܢ فعل ܕخير. ܟܐ ܢܟܦܢ ܬܘܢ خدمة ܒܥܕܬܐ. نفس حالة ܐܟܐ، ܟܐ ܢܟܦ ܕܗܘܐ ܗܝܡܢܘܬܐ. ܡܐܟ ܢܝܩܕܝܡܘܣ. ܘܟܐ ܐܡܪ ܠܐ ܓܗܐ ܠܐܟܐ. فܚܝܠܐ ܡܢ ܢܩܠܬܐ ܐܚܢܝ ܣܘܪ̈ܝܐ ܦܝܫ ܠܢ ܡܐܟ ܢܝܩܕܝܡܘܣ. ܝܥܢܝ ܠܐ ܝܠܗ ܐܚܢܝ ܣܘܪ̈ܝܐ ܠܐ ܗܘܝ ܠܢ ܒܣ شوق ܕܡܫܝܚܐ. ܐܘ ܕܣܘܪܝܬ. لازم ܬܗܘܝ ܠܝ فعل، ثمار، ܡܐܟ ܐܕܝ ܬܐܢܬܐ. وإلا ܒܕ ܝܒܫܐ ܘܡܢܝ ܒܕ ܝܠܦ ܕܟܝܬܐ؟ ܐܚܬܘܢ يا معلمين شريعة، ܕܝܬܘܢ ܐܚܬܘܢ ܡܘܠܦܢ̈ܐ، ܘܛܪܦܐ ܕܝܕܟܘܢ ܝܒܝܫܐ ܡܐ ܡܘܠܦܬ؟ ܐܢܐ ܟܢ ܝܘܢ ܝܒܝܫܐ ܡܐ ܡܘܟܠܢ؟ ܠܐ ܝܠܗ تمام؟ ܐܢܐ ܟܢ ܝܘܢ حشاك حرامي، ܕܐܡܪܢ ܠܐ ܓܢܒܝܬܘܢ. ܐܢܐ ܟܢ ܩܛܝܠܐ ܚܕܕܐ ܡܢ ܟܠܝܗܝ ܘܙܥܝܠܐ، ܕܐܡܪܢ ܣܓܘ ܨܠܚܘ ܡܢ ܚܕܕܐ. ܡܢܝ ܒܬ ܫܡܥ ܠܝ؟ ܡܫܝܚܐ فعل ܕܝܕܗ ܡܩܡܝ ܡܗܕܡ ܡܚܟܐ. فلذلك نجح ܠܗ ܡܫܝܚܐ بحياة ܩܝ، لأنه إيمان وأعمال. إيمان بدون الأعمال ميت، وأعمال بدون الإيمان أكيد ܦܐܫ ܡܝܬܐ. ܬܪܘܝܗܝ ܟܡ ܟܡܠܝ حياة ܕܝܕܢ ܕܣܘܪܝܬܘܬܐ، حتى ܬܘܚ ܡܐܟ ܐܕܝ ܬܐܢܬܐ، ܐܝ رسالة نبوية ܕܟܐ ܐܡܪ ܠܗ ܐܠܗܐ، ܬܐܢܬܐ ܕܟܐ ܡܕܠܐ ܟܠܗܝ ܝܠ̈ܐ ܕܥܕܬܐ ܩܕܝܫܬܐ. هل الإيمان ܪܚܩܐ ܝܠܗ للأعمال؟ زين، ܒܥܝܚ ܝܕܥܚ ܡܘ ܐܝܬ الربط بين ܐܝܠܢܐ ܕܬܐܢܐ ܘܚܝܘܬܢ ܐܚܢܢ. شجرة، إذا كأنه عائلة ܝܠܗ أو شاب ܝܠܗ أو طفلة. طفلة ܕܐܟܝ ܡܟܘܢܚ ܠܗ. نفس حالة حياة ܕܡܪܢ ܝܫܘܥ ܡܫܝܚܐ. ܡܫܝܚܐ ܘܡܪܝܡ ܥܕܪܐ ܘܡܪܝ ܝܘܣܦ. ܐܕܝ شجرة تين أصلية، أساسية، دورة ܕܓܘܪܐ ܡܐ ܝܠܗ؟ رب الأسرة، الحماية والأمان، ܘܡܚܡܝ ܠܗ بكل الطرق. ܘܠܐ بل، ܟܡ ضحى بحياته، ܝܥܢܝ ܡܪܝ ܝܘܣܦ ܡܕܘܚܝ ܠܗ بأجمل ܡܢܕܝ ܟܐ ܒܕ ܓܒܪ ܗܘܐ، لكن ܐܝܓܗ ܕܫܡܥ ܠܗ إنه ܐܝ ܟܠܗ ܛܥܢܬܐ ܡܢ ܪܘܚܐ ܕܩܘܕܫܐ، ܗܘܐ ܠܗ مجال ܕܐܠܗܐ. وأصلا ܟܢ ܠܐ ܟܐ ܝܗܘܐ ܡܚܘܡܝܐ ܡܪܝ ܝܘܣܦ، ܡܪܝܡ ܥܕܪܐ ܓܘܣܐ ܕܪܓܡܝ ܗܘܐ ܠܗ. لأنه ܟܡ متهمة ܝܗܘܐ، لكن ܟܡ ܚܡܝ ܠܗ. ܠܐ ܒܣ ܟܡ ܚܡܝ ܠܗ، ܟܡ ܫܒܩ ܠܗ إنه محافظ ܠܗ بكل الطرق. ܠܐ بل ܙܠܡ ܣܦܝܪܐ ܡܢܗ. ܡܪܝܡ ܥܕܪܐ ܡܐ ܝܗܘܐ دورܗ؟ حماية ܬܘܢܝܬܐ ܕܐܠܗܐ. أيضا كل شاب لازم ܕܡܚܡܐ ܐܕܐ طفلة، عائلة ܕܡܚܡܝܐ ܐܕܐ طفلة. ܐܕܝ ܝܠܗ ܐܝܠܢܐ، رمز ܕܥܕܬܐ، رمز ܕعائلة، رمز ܕܣܘܪܝܬܘܬܐ. ܦܟܦܝܫܐ إنه ܐܡܐ ܘܒܒܐ ܕܐܟܝ ܡܚܡܐ ܘܕܐܟܝ ܡܪܒܐ. كان ينمي بالنعمة والحكمة والقامة. ܝܥܢܝ ܠܐ ܒܣ ܡܘܟܠܚ ܐܟܠܐ ܘܫܬܝܐ ܠܝܬ ܚܕ ܓܡܝܬ، تمام؟ ܠܐ ܒܣ ܡܕܠܚ، ܚܝܠܐ ܡܢ ܐܩܠܬ̈ܐ دلال، ܓܡܡܛܐ ܝܠܗ دمار. ܚܝܠܐ ܡܢ شباب ܕܝܕܢ ܐܓܘ ܡܩܐ ܕܟܡܕܠܝܗܢ، ܟܢܐ ܠܘ ܦܠܛܝ حرامية، ܠܘ لصوص، ܠܘ قتلة ܩܝ، لأنه ܡܕܟ ܒܝܗ نعم، نعم، نعم. لازم أيضا ܕعائلة ܕܝܠܦܐ ܕܐܡܪܐ ܠܐ. ܝܥܢܝ ܚܝܠܐ ܡܢ ܐܩܠܬ̈ܐ طفلة، ܠܐ ܒܣ ܕܐܡܪܚ ܠܗ نعم، نعم، نعم. لازم ܡܘܠܦܚ ܠܗ ܠܐ. إعطاء، احترام ܕܪܒܐ ܘܙܥܘܪܐ، أيضا ܬܘ معطاء، ܠܐ ܒܣ ܕܫܩܠ. ܗܕܟ ܒܬ ܗܝܒܢ ܕܡܘܠܦܚ إنه ܐܕܝ ܬܐܢܬܐ ܐܘ ܐܕܝ ܐܝܠܢܐ، ܐܝ ܝܠܗ عائلة. ܘܐܝ ܝܠܗ رمز ܕܥܕܬܐ. ܐܓܘ ܥܕܬܐ ܕܝܕܢ، بصراحة، 2025، ܝܒܝܣܐ ܝܠܗ، ܘܝܫܘܥ ܟܠܐ ܠܥܢܢ، ܕܐܟܝ ܕܠܥܢ إنه أبنية الهيكل، هيكل، ܟܐܦܐ ܠܐ ܟܦܝܫ ܠܟܐܦܐ. أيضا ܐܓܘ ܟܐܦܐ ܠܐ ܦܝܫ ܠܗ ܠܟܐܦܐ، لأنه ܡܒܘܥܒܕ ܠܢ ܟܠ ܥܠܡܐ ܡܒܘܥܒܕ ܣܘܪܝܬܘܬܐ. ܠܐ، ܒܟܠ ܠܝܬ ܕܘܟܐ بشمال العراق أو جنوب العراق أو وسط العراق، ܟܠ ܣܘܪ̈ܝܐ ܕܝܕܢ ܦܘܬܦܬ ܩܝ، ܦܝܫ ܠܢ ܡܐܟ ܐܕܝ، لأنه ܐܕܝ لعنة ܩܝ، لأنه ܠܐ ܗܘܝܚ ܗܘܐ أمينين ܕܬܘܢܝܬܐ ܕܐܠܗܐ. دعوة ܕܐܠܗܐ موجودة ܝܠܗ ܡܐܟ الابن الضال. ܐܘ ܕܥܙܡ ܠܗ ܐܢܫ̈ܐ ܐܝܡܢ ܕܒܝܕ ܐܬܐ. ܐܘ ܕܠܐ ܐܬܐ، كيف ܝܠܗ بعدي؟ ܠܐ ܓܒܝܪܢ، ܝܥܢܝ ܓܘ ܐܢܐ ܣܩܠܝ ܠܓܪܐ ܕܥܕܬܘܟ ܒܡܢܬܚܪܢ، ܐܠܗܐ ܠܐ ܟܪܝ ܠܝ. ܠܝܬ ܠܝ علاقة ܒܓܘܝ، ܐܠܗܐ ܟܡܐ ܠܝ عقل ܘܟܡܐ ܠܝ إرادة، على هذا أساس محاسب ܠܝ ܐܠܗܐ. ܝܥܢܝ ܐܢܐ مثلا، العفو، مهندسين، ܘܟܡܐ ܠܝ ܟܡܢܬ ܘܟܡܐ ܠܝ أساس ܘܟܡܐ ܠܝ خرائط ܘܟܡܐ ܠܝ ܟܠ ܡܢܕܝ. ܟܒܢ ܕܒܢܢ ܒܝܬܐ، ܟܒܢ ܒܢܢ ܩܨܪܐ، ܟܒܢ ܠܐ ܟܒܢ ܒܢܢ. ܠܐ ܝܠܗ تمام؟ ܝܥܢܝ ܐܢܐ محاسبܢ ܪܘܚܝ. ܐܢܐ ܟܡܐ ܠܝ ܟܠ ܡܢܕܝ ܐܠܗܐ. ܟܡܐ ܠܝ عقل ܘܟܡܐ ܠܝ إرادة. ܐܢܐ ܒܕܪܚܫܝ. أكيد ܟܠ ܕܐܟܐ، ܝܥܢܝ ܐܓܘ ܐܗܝ مسرحي أو فنان أو ܩܫܐ. ܐܠܗܐ ܟܒܝ ܡܢܝ ܐܢܐ كقاشا. ܐܝ ܟܒܝ ܡܢܘܟ كإخراج، كموظف، كطبيب. ܠܐ ܟܒܝ ܡܢܢ ܒܘܫ ܚܝܠܐ. ܘܠܐ ܟܝܗܒܠ ܠܢ ܨܠܝܒܐ ܐܠܐ ܒܩܕܢ. ܐܠܗܐ ܠܐ ܟܝܗܒܠ ܨܠܝܒܐ ܒܩܕܢ. ܚܝܠܐ ܡܢ ܐܢܫ̈ܐ ܟܡܓܪܒܢ ܐܠܗܐ، نعم. ܚܝܠܐ ܡܢ ܐܢܫ̈ܐ ܚܣܬ ܡܪܥܐ، أطفال. ܡܐ ܝܠܗ ذنبه ܕܐܝܬ ܠܗ سرطان؟ ܠܐ ܝܠܗ تمام؟ ܡܐ ܝܠܗ ذنبه ܗܕܝ ܡܣܟܝܬܐ شابة ܙܥܘܪܬܐ ܐܝܬ ܠܗ طفلة، ܬܠܬܐ ܥܝܠ̈ܐ ܘܡܝܬܐ ܘسرطان. ܘܐܚܪܢܐ ܕܚܙܬ ܠܗ مثلا عيشة ܒܒܚܒܘܚܐ ܘܩܛܠ ܘܓܙܢܐ ܘܠܟ موجود. رسالة ܕܐܠܗܐ إنه ܝܐ ܐܢܫܐ ܚܘܪ، ܗܕܝ علامة إنه ܕܠܝ ܚܕܐ ܠܚܘܠܐ. إنه ܠܐ ܝܠܗ معنى ܗܕܐ ܠܐ ܝܠܗ ܒܫ. لكن حتى ܕܡܒܝܢܐ إرادة ܕܐܠܗܐ ܒܓܘ ܚܡܝܢܐ. حتى ܕܟܝܗܒܠ مجال ܕܐܕܐ ܕܝܠܗ خاطئ ܕܬܘܐ. ܘܠܐ ܝܠܗ بمعنى إنه ܐܕܐ خاطئ، لا بالعكس. أيوب، ܘܚܝܠܐ ܡܢ ܐܩܠܬ̈ܐ صلوات ܕܝܕܢ ܐܠܗܐ ܠܐ مستجيب. يسوع، ܡܐ ܐܡܝܪܗ، ܟܢ ܐܝܒܗ مجال ܝܐ ܐܠܗܐ إنه بعد هذه كأس عني، لكن مثل ܡܫܝܚܐ. تلاميذ ܩܕܝܫ̈ܐ ܚܝܠܐ أيضا ܛܠܒ ܡܢܗ ܘܠܐ حصل ܠܗ. ܝܥܢܝ ܠܐ ܝܠܗ معنى إنه ܐܠܗܐ لازم ܕܛܠܒܚ. ܐܠܗܐ ܠܐ ܝܠܗ مجمدة، ܡܐ ܕܒܝܢܐ ܫܩܠܢܐ. ܠܐ. ܐܠܗܐ ܟܡܐ ܝܗܒܠ ܠܢ ܝܠܗ رسالة ܕܟܠܢ ܐܚܢܝ، ܘܬܝܒܚ ܠܗ ܕܐܚܢܢ. ܝܥܢܝ ܟܠ ܚܕ ܡܢܢ ܫܩܠ رسالة، ܟܝܗܒܠ ܠܗ ܕܐܚܢܢ. ܐܕܝ ܝܠܗ هدفنا بالحياة. ܡܘܕܝ ܗܘ هدف الروحي ܠܛܬܐ ܕܐܝܠܢܐ ܕܬܐܢܐ؟ ܡܫܝܚܐ ܩܡܘ ܩܡ ܠܝܛ ܠܗ ܐܝܐ ܐܝܠܢܐ؟ ܘܡܘܕܝ ܗܘ هدف؟ أكيد ܐܝܬܢ ܚܕ هدف أساسي ܩܐ ܠܛܬܐ ܕܐܝܐ ܐܝܠܢܐ، ܘܠܡܘܕܝ ܙܒܢܐ ܦܐܫ ܘܦܝܫܐ ܐܝܐ ܠܛܬܐ؟ رسالة ܕܐܠܗܐ ܬܐ ܐܢܫ̈ܐ، ܝܐ ܐܢܫ̈ܐ، دعوة نبوية، لأنه ܐܚܬܘܢ لازم ܕثمرܝܬܘܢ. ܐܡ ܕثمرܚ بمعنى ܬܘܝܠܢ. ܐܡ ܕܠܐ ܗܘܝ ܠܝ ثمر، ܝܥܢܝ ܫܩܠ ܠܝ درس إنه ܩܝ ܝܒܫ ܠܗ ܐܝܠܢܐ، إما ܐܝܒܗ ܕܘܕܐ، أو محتاجة ܥܦܪܐ، أو محتاجة سماد، أو مثلا ܐܝܬ ܛܠܢܝܬܐ ܚܝܠܐ لازم ܕܐܬܐ ܠܝ ܠܗ ܫܡܫܐ. على هذا أساس، ܫܡܫܐ ܕܝܕܢ إنه ܐܚܢܝ ܬܘܠܢ نعمة ܕܐܠܗܐ، ܡܝܐ ܕܝܢ ܝܐ أعمال ܕرحمة وأعمال ܕܢܫܘܬܐ ܒܣܝܡܘܬܐ ܕܠܒܐ، وأيضا تقليب التربة، بمعنى ܕܡܦܬܟܪܢ ܒܚܝ̈ܐ ܕܝܕܝ ܐܝܟܐ ܡܛܝ ܠܝ، ܩܝ ܡܛܝ ܠܝ ܠܗܕܝ مرحلة، فلازم ܕܕܥܪܢ ܠܐܠܗܐ حتى ܕܗܝ ܠܝ ܬܝܒܢ ܡܘܠܦܢ ܗܕܝ رسالة نبوية. لأنه ܐܝ ܐܢܫܐ ܕܟܗܘܐ عقيم، نهاية ܓܡܝܬ. ܝܥܢܝ زواج ܕܟܗܘܐ عقيم، علامة استفهام. ܩܫܐ ܕܟܗܘܐ عقيم لازم ܕܦܠܛ. ܠܐ تمام؟ ܐܘ علماني ܟܐ ܗܘܐ عقيم، نفس حالة الجماعة المسيحية، ܗܝܓܗ ܕܝܗܘܐ عقيم ܟܐܡܪ، ܕܓܪܡܣ ܠأبنية ܕܗܝܟܠ، ܕܟܡܦܬܦܬܢ ܐܠܗܐ ܝܥܢܝ، ورقة ܝܒܫ ܠܗ ܕܝܬܢ، بمعنى العلم ܕܝܬܢ أو إيمان ܕܝܬܢ ܝܒܫ ܠܗ، فلذلك ܡܚܬܪܚ ܐܢܐ جماعة. ܐܝ ܐܝܠܢܬܐ رمز ܕܐܢܫܐ خاطئ ܘܠܐ قابل ܠܬܘܒܐ. خلاص ܙܝܕ ܐܚܢܝ، ܠܐ خلاص، تمام؟ ܝܒܫ ܠܗ. ܠܐ ܒܫ ܒܚܬܢ. ܐܡ ܕܝܘܫܬ، ܠܐ ܒܘܚ ܠܐ، ܝܥܢܝ ܕܐܗܐ خاصة ܩܝ ܟܐܡܪ ܬܐܢܬܐ. ܬܐܢܬܐ ܠܐ ܒܘܚ ܕܘܕ ܟܡ ܡܢܕܝ ܓܘܗ. ܠܐ ܕܐ ܝܩܕܘܢܐ، ܠܐ ܕܐ زبل. لأنه ܠܐ ܒܘܚ ܕܘܕ ܬܠܬܐ ܚܝܬ، ܠܐ ܕܘܕ رحلات، ܠܐ ܒܘܚ ܕܘܕ ܟܡ ܡܢܕܝ ܓܘܗ. ܒܣ ܟܐ ܗܘܐ خفيف أصلا، ܝܥܢܝ ܠܐ مجوف ܟܐ ܗܘܐ. فلذلك، ܝܥܢܝ، رمز ܕܝܕܗ ܚܝܠܐ ܚܬܝܪܐ نبوي إنه ܠܐ ܒܗ فائدة ܟܡ ܡܢܕܝ. ܓܘܫܐ حتى ܝܥܢܝ ܟܐ ܗܘܐ مثلا ܐܝܬ ܐܝܠܢܐ ܕܓܘܫܝ، ܩܨܬ ܟܘܕ تخت، ܟܘܕ كرسي الاعتراف، ܟܘܕ ܡܢܕܝܢ̈ܐ ܕܥܕܬܐ أو ܡܢܕܝܢ̈ܐ تحفيات. ܐܕܝ ܐܝܠܢܐ ܠܐ ܒܘܚ ܕܘܕ ܓܘܗ ܟܡ ܡܢܕܝ. ܦܫܘܫܝ ܝܠܗ ܡܢ ܓܘܝ. فلذلك يعني فكرة نبوية رائعة إنه للشعب، شعب ܕܝܗܘܕܝ، وشعب ܕܐ رمز ܕܗܝܟܠ ܕܐܠܗܐ، ܗܝܓܗ ܕܟܡܦܬܦܬ ܠܗ بسبب ܚܛܝܬܗ ܘܪܚܩ ܠܗ عن ܐܠܗܐ. فكل ܐܢܫܐ ܕܟܐ ܗܘܐ رحوقة عن ܐܠܗܐ، ܦܐܫ ܡܐܟ ܐܕܝ ܐܝܠܢܐ، ܓܘܫܐ ܘܠܐ ܟܬܡܪܐ ܗܠ أبد. ܟܢ ܝܠܗ ܥܕܬܐ، ܟܢ ܝܠܗ عائلة، ܟܢ ܝܠܗ ܒܝܬܐ، ܟܢ ܝܠܗ علماني، ܟܢ ܝܠܗ وطن. ܟܡ ܐܡܪܢܘܟ ܡܝܓܗ، ܝܥܢܝ ܐܕܝܘܡ، ܥܕܬܐ ܕܝܢ بصراحة غير بشرق علامة استفهام ܐܠܗ. ܝܥܢܝ ܕܐܟܝ ܐܠܗܐ ܠܥܢܐ، ܡܫܝܚܐ ܠܥܢܐ ܐܕܝ ܬܐܢܬܐ، ܐܕܝ لعنة ܕܐܕܝܘܡ ܥܕܬܐ ܕܝܢ ܝܠܗ. ܟܠܢ. ܝܥܢܝ ܡܢ ܕܐܡܪܢ ܥܕܬܐ، ܠܐ ܝܠܗ ܒܣ مثلا ܩܫ̈ܐ ܘܡܛܪ̈ܝܢ ܘܦܛܪܝܟܐ ܘܡܛܪ̈ܝܟܐ ܘܐܢܐ، أو علمانيين. ܟܠܢ بصورة عامة، ܐܚܢܝ ܐܕܝ لعنة ܛܠܢ ܝܠܗ. ܝܥܢܝ ܐܕܝܘܡ شعب ܕܝܢ موزعة بين ܟܠ ܚܕ ܠܚܕܐ جهة. ܡܦܪܦܩ ܠܢ، حتى ܡܚܟܢ ܟܐ ܥܕܬ ܟܐ ܒܓܕܝܕܐ. ܟܐ ܒܓܕܝܕܐ ܐܟܐ وشرق سهل نينوى. ܝܥܢܝ قسم شمال، قسم جنوب، قسم شرق، قسم غرب، قسم ܕܘܟܘܬܐ رحوق. ܟܠ ܚܕ ܒܝ ܐܝܟ مجموعة معينة. ܐܡܐ ܕܟܐܬܐ ܕܟ جمعت ܠܚܕ ܡܢܕܝ، ܠܐ ܒܫ جمعܚ، لأنه ܟܠ ܚܕ ܒܙܠܐ ܐܝܟܐ ܟܐܟܠ. ܟܠ ܚܕ ܕܝܢ ܟܠܗ ܦܬܝܚܐ ܒܝܪܐ. ܟܠܗ حفر ܡܢܕܝ ܕܐܟܝ ܚܦܪܝ آبار ارتوازية. ܟܠ ܚܕ ܟܠܗ ܚܦܝܪܐ ܚܕܐ 100، 200، 250 متر. ܘܟܠܗ ܕܪܝܐ ܕܘܠܐ ܕܝܕܗ، ܘܟܠܗ ܕܪܝܐ ܡܛܘܪ ܚܕ. ܐܝ ܐܢܐ ܐܡܐ ܕܐܬܚ ܚܕ ܕܐܡܝܪܝ ܬܪܘܟ ܐܕܝ ܒܝܪܐ ܘܗܠܘܟ ܠܓܒܝ، ܐܝ ܐܢܐ ܟܐ ܟܚܠܢ ܡܢܗ ܕܒܬ ܬܪܟܢܐ. فلذلك ܝܥܢܝ ܐܕܝܘܡ ܟܠܢ ܟܐ ܟܐܡܪܢ، ܥܕܬܐ أيضا ܩܫ̈ܐ ܕܝܢ، ܟܠ ܚܕ ܦܝܫ ܠܗ حزب. ܡܛܪ̈ܝܢ ܕܝܢ، ܟܠ ܚܕ ܦܝܫ ܠܗ حزب. ܦܛܪܝܟܐ ܕܝܕܢ، ܟܠ ܚܕ ܐܝܬ ܠܗ ܦܝܫ ܠܗ حزب. ܝܥܢܝ مع الأسف، ܝܥܢܝ ܐܕܝܘܡ ܡܚܣܒ ܠܢ ܐܠܗܐ ܝܐ ܬܐܢܬܐ ܕܝܬ ܠܐܘܪܚܐ. ܠܐܘܪܚܐ بمعنى عطاء ܕܟܠܗ ܐܢܫ̈ܐ، ܕبشرية ܟܠܗ. ܕܐܝ ܚܕ ܬܘ ܟܦܝܢܐ، ܕܐܬܐ ܐܟܠ ܡܢܝ. ܐܢܐ ܐܡ ܕܝܒܫܢܐ ܡܐ ܒܬ ܝܗܒܢ. ܐܡ ܕܠܝܬ ܠܝ إيمان ܡܐ ܒܬ ܝܗܒܢ إيمان. ܐܡ ܕܠܝܬ ܠܝ علم ܘܠܐ ܡܐ ܒܬ ܝܗܒܢ علم. ܐܡ ܕܠܝܬ ܠܝ ܛܪܦܐ ܕܐܢܫ̈ܐ ܕܡܛܠܢܝ ܕܚܝܬܝ، ܕܫܩܠܝ ܐܕܝ ܒܪܘܕܐ ܕܐܠܗܐ، ܡܐ ܒܬ ܗܘܝ ܠܝ. فلذلك لعنة ܕܐܕܝܘܡ ܝܠܗ ܘܕܥܠܢ. ܟܢ ܝܠܗ، ܝܥܢܝ، حتى الوطن ܕܝܢ، ܐܕܝܘܡ وطن ܕܝܢ أيضا ܟܠܗ ܡܦܬܦܬ. ܐܕܝ لعنة ܕوطن ܝܠܗ. ܘܕܝܚ ܐܕܝܘܡ ܕܝܚ ܥܝܫܚ ܠܢ سنين ܚܝܠܐ، ܦܝܫܠܢ غير مثمرين. ܠܐ ܒܝܠܐ، ܠܐ، ممكن ܐܝܬܠܢ، ܝܥܢܝ، ܠܐ ܝܠܗ ܓܘܪܘܬܐ ܒܣ الولادات. ܝܥܢܝ، حتى ܫܘܟܢ̈ܐ ܐܝܬ ولادات ܚܝܠܐ. لكن ܠܓܘܪܘܬܐ ܡܐ ܒܬ ܗܝܒܝ ܕܩܝܡܢ ܕܗܘܝ ܠܝ بصمة ܒܚܝ̈ܐ ܕܝܕܝ. البطل الحقيقي أو المناضل الحقيقي، ܟܢ ܝܠܗ مناضل ܣܘܪܝܐ، ܝܥܢܝ من أجل إيمانه، أو مناضل ܒܐܪܥܐ، مناضل حقيقي ܡܢܝ ܟܡ ܝܠܗ؟ ممكن ܕمستشهد، ممكن ܬܘ رحوقة ܓܡ ܒܥܕܝ ܠܗ. المناضل الحقيقي ܗܘ ܕܡستشهد من أجل قضية إيمانية، ܕܗܘܐ ܫܡܐ ܕܐܠܗܐ ܐܗܘ ܣܝ. ܡܘܕܝ ܝܠܗ ܗܘ أصعب شي، ܗܘ ܒܘܫ ܙܚܡܬ ܓܘ ܚܝܘܬܢ؟ ܗܠ ܡܫܝܚܐ ܦܝܫܐ ܝܠܗ ܟܠܝܐ ܠܬܪܥܐ ܕܠܒܢ ܒܡܚܝܐ؟ ܐܚܢܢ ܦܬܚܚ ܠܗ ܬܪܥܐ ܕܠܒܢ حتى ܥܒܪ ܡܫܝܚܐ ܘܬܡܙ ܠܗ ܩܬܢ؟ ܙܚܡܬ ܝܠܗ، ܗܕܝ مناضل من أجل الإيمان، مناضل من أجل الوطن ܠܐܪܥܐ. ܬܪܘܝܗܝ نفس المستوى ܝܢܐ. ܒܣ ܕܐܟܝ ܒܬ ܗܝܒܝ ܕܗܘܢ مناضل حقيقي؟ إنه تضحية. على هذا أساس. ܝܥܢܝ ܠܐ ܝܗܘܐ ܝܐ ܥܕܬܐ، ܝܐ ܗܝܟܠܐ، ܐܘ ܘܪܩ ܕܝܕܟܘ ܠܐ ܬܦܬ ثمار. ܠܐ ܝܗܘܐ ܝܪܘܩܐ. ܝܒܫ ܩܝ، ܠܝܬܘܢ حقيقيين. أسبح اسمك يا إلهي، وسيشد قلبي بألحاني. أنت الله، أنت العلي، ولمجدك تعزف أنغامي. أسبح اسمك يا إلهي، وسيشد قلبي بألحاني. أنت الله، أنت العلي، ولمجدك تعزف أنغامي. تغمرني فيك أفكاري، فأسبى إلى عالم ثاني. تغمرني فيك أفكاري، فأسبى إلى عالم ثاني، فألمس مجدك في الحال، وحضورك يملأ أركاني، وحضورك يملأ أركاني. أسبح اسمك يا إلهي، وسيشد قلبي بألحاني. أنت الله، أنت العلي، ولمجدك تعزف أنغامي. أسبح اسمك يا إلهي، وسيشد قلبي بألحاني. أنت الله، أنت العلي، ولمجدك تعزف أنغامي. ܕܐܟܝ ܦܬܚܝ ܠܗ ܐܢܐ، ܝܥܢܝ ܐܕܝܘܡ ܡܐ ܟܐ ܐܡܪܢ ܐܠܗܐ؟ ܝܥܢܝ ܐܕܝܘܡ ܐܢܐ ܗܝܡܢܘܬܐ ܟܐ ܐܡܪ ܐܡܐ ܕܡܗܝܡܢܢ إنه ܒܐܠܗܐ أكيد، ܕܐܟܝ ܡܗܝܡܢܢ؟ بأعمال ܕܝܝ. ܝܥܢܝ ܐܕܝܘܡ ܐܢܐ ܚܙܐ ܠܝ ظلم، ܐܡܐ دفعا عن هذا المظلوم، ܘܬܢܢ هذا ظالم، ܕܟܐ ܐܡܪ ܡܫܝܚܐ: اذهب وقل لهذا الثعلب. ܐܡܐ ܕܗܘܝ ܠܝ ܗܝܡܢܘܬܐ ܘܕܪܚܫܢ ܒܐܘܪܚܐ ܕحقهم دفعا عن إيمان، عن هذا مظلوم، هذا فقير. ܩܝ ܐܕܐ ܓܢܘܠܗ. لازم ܕܚܙܢ ܩܝ ܓܢܘܠܗ. ضغوطات ܕحياة ܐܠܗ. ܟܡܐ ܝܒܝ ܕܡܫܩܠܢ دفعا عن هذا مظلوم. ܟܡܐ ܝܘܢ ܠܚܡܐ حتى ܕܠܓܢܗ. طبعا ܐܡܐ ܕܚܙܢ مثلا ܒܟܬܐ، ܐܡܐ ܕܐܝܬܠܗ ܝܠ̈ܐ ܘܒܢ ܡܘܟܠܠܗ ܘܠܝܬܠܗ، ܡܐ ܒܥܒܕܐ؟ ܒܕܪܚܫܐ ܒܐܘܪܚܐ ܓܪܛ. ܚܕ ܒܝܕ ܐܟܠ ܘܠܝܬܠܗ، ܡܐ ܒܙܠ ܓܢܗ؟ ܟܡܐ ܡܛܬ ܠܗ. ܩܝܢ ܟܡܢܐ، ܝܥܢܝ الخاطئ، الܐܠܗܐ ܕسبب ܕܝܕܗ ܟܡܐ ܝܘܢ. ܡܫܝܚܐ ܡܠܛ ܠܗ ܐܝܠܢܐ ܕܬܐܢܐ. أكيد ܐܝܬܢ ܚܕ هدف ܩܐ ܚܝܘܬܢ ܐܚܢܢ. ܟܠܢ ܥܒܪܚ ܓܘ ܝܘܡܢ̈ܐ ܚܕܟܡܐ زحمة، ܥܒܪܚ ܓܘ ܝܘܡܢ̈ܐ ܕܐܟܝ ܐܡܪܚ ܟܟܝܚܐ ܒܝܗ روحيا ܐܘ جسديا. ܦܐ ܪܒܐ ܐܡܪܚ ܡܫܝܚܐ ܟܐ ܝܠܗ، ܐܘ ܐܝܟܐ ܦܝܫ ܠܗ. ܐܘ ܐܢ ܗܘܚ ܚܕܟܡܐ روحيا ܨܦܝܝ، ܟܐ ܛܥܡܚ. ܐܠܗܐ ܠܐ ܒܥܐ ܗܘܚ ܛܥܡܝ̈ܐ، ܡܐܟ ܦܘܢܕܐ ܛܝܡܐ، بالعكس ܒܥܝ ܠܢ ܫܘܥܠܐ ܗܘܚ ܒܠܝܐ ܟܠܗ ܚܝܘܬܢ ܘܟܠܗ ܝܘܡܢ̈ܢ، ܐܝܐ ܫܘܥܠܐ ܗܘ ܕܡܠܝ ܠܗ ܩܬܢ ܡܫܝܚܐ ܘܪܘܚܐ ܕܩܘܕܫܐ. ܚܙܝܢ̈ܢ ܚܒܝܒ̈ܐ. أكيد درس خصوصي لجماعات مسيحية، ܕܟܠ ܚܕ ܕܟܬܒܐ ܡܫܝܚܐ ܘܕܟܠ ܚܕ ܕܟܬܒܐ ܐܠܗܐ أكيد. ܕܝܠܗ عظة عميقة ܒܚܝܐ ܕܝܕܢ، إنه ܡܠܐ ܟܬܡܪܚ ܒܕ ܝܘܫܚ. ܘفلذلك ܡܐܟ ܕܚܙܕܐ ܟܠܗ ܕܐ شمال ܟܠܗ ܣܘܪ̈ܝܐ ܦܝܫ ܟܐܝܠܢܐ ضعيف، ܘܝܥܢܝ ܟܢ ܝܘܚ مثلا بعراق مليون ܕܐ ܦܝܫ ܠܢ 1%، بدليل إنه ܠܐ ܟܡܐ ܒܝܕ ܡܐܬܪܢ. ܝܥܢܝ ܐܓܘ ܐܢܐ ܐܡ ܕܠܐ ܗܝ ܒܡܓܝܪܢ ܚܕ، بمعنى أنا فاشلين. معلم ܟܠܐ ܟܐ ܒܕ ܡܘܠܦ طلاب ܕܗܘ ܒܘܫ ܛܡܢ ܡܢܗ، فاشلين. ܝܥܢܝ ܐܓܘ ܐܢܐ ܕܡܟܪܙܢ. ܐܡ ܕܦܝܫܢ ܡܓܪܙܢ ܘܟܢܢ ܒܐܢܫ̈ܐ، ܐܢܫ̈ܐ ܡܥܠܩܝ ܒܓܘܝ، علامة استفهام ܝܠܗ. ܘܚܝܠܐ على هذا أساس ܓܥܝܫܚ ܐܓܘ. ܟܡܥܠܩܝ ܐܢܫ̈ܐ ܓܘܢ، هذا دليل إنه غلط. لازم ܢܡܘܠܦܢ ܕܡܥܠܩܝ ܒܡܫܝܚܐ، ܠܐ ܒܓܘܝ. هذا الأساس حقيقي ܕܟܡܘܠܦ ܠܢ ܗܝܡܢܘܬܐ، حتى ܕܗܝܒܢ، ܝܥܢܝ درس ܪܒܐ أكيد، ܕܫܩܠܚ ܠܗ بمعنى أعجوبة، من اللا شيء إلى شيء، لا. المعنى ܒܘܫ ܚܝܠܐ عميق، إنه ܐܗܘ ܝܠܗ درس خاص، ܕܐܕܝ ܬܐܢܬܐ ܕܓܪܡܣܐ الجماعة ܦܝܫ ܠܗ عقيمة، فلذلك ܝܒܫ ܠܗ ܘܐܠܗܐ ܟܡܪܦܨ ܠܗ. ܝܥܢܝ ܟܢ ܝܠܗ ܩܫܐ، ܟܢ ܝܠܗ معلم، ܟܢ ܝܠܗ طبيب، ܟܢ ܝܠܗ مهندس، ܟܢ ܝܠܗ ܟܠ ܐܢܫܐ ܕܝܢ ܐܕܝܘܡ مدعو ܝܠܗ إنه ܢܡܡܛܐ ܐܢܫ̈ܐ. هدف ܕܝܕܢ، رسالتن، ܝܥܢܝ ܟܢ ܐܢܐ ܘܐܚܬܘܢ شباب، إنه رسالتن ܐܕܝܘܡ ܝܠܗ، ܝܥܢܝ ܡܡܛܝܬܘܢ ܕܐܗܐ ܐܝܐ رسالة، ܡܡܛܝܬܘܢ ܐܕܝ ܬܘܢܝܬܐ ܕܐܢܫ̈ܐ. حياة ܕܝܕܟܘܢ ܡܡܛܝܬܘܢ ܠܗ ܕܐܢܫ̈ܐ. رسالتكܘܢ ܕܝܠܝܟܘܢ ܝܠܗ، ܕܓܪܙܝܬܘܢ محبة ܘܪܚܡܘܬܐ ܘܫܝܢܐ ܘܫܠܡܐ ܕܐܕܐ ܥܠܡܐ، حتى ܕܦܐܫ زايد ܫܠܡܐ ܒܥܠܡܐ. لكن ܡܕܠܐ ܗܘܐ ܠܝ شك. ܝܥܢܝ ܕܗܘܐ ܠܝ إيمان ܟܡܗܝܡܢܢ ܒܡܫܝܚܐ. ܠܐ ܡܐܟ ܢܝܩܕܝܡܘܣ. ܐܝܟ ܒܝܕ ܐܬܐ ولكن ܐܬܐ ܠܗ ܒܠܝܠܐ، ܓܙܕܐ. لكن ܠܐ، ܒܕ ܐܬܢ ܒܩܕܡܬܐ، ܩܕܡܐ ܒܙܕܢ، ܐܢܐ ܕܥܢܢ إيماني ܘܟܡܗܝܡܢܢ ܡܢ هذا إنسان. أيضا ܐܢܐ ܟܡܗܝܡܢܢ ܒܗܕܐ ܐܠܗܐ ܕܝܠܗ ܡܚܠܨܢܝ، ܕܟܡܝܗܒܠ ܠܝ حياة، ܕܬܗܘܢ أمين ܚܕܐ ܠܗ. على هذا أساس، ܝܥܢܝ، لكن ܚܝܠܐ ܡܢ ܢܩܠܬܐ ܒܘܫ ܟܡܛܠܚ أيضا ܒܐܠܗܐ. ܝܥܢܝ ܐܓܘ ܐܝܬ ܚܕܐ عائلة حصلوا ܠܗ، ܝܥܢܝ يدعون ܝܥܢܝ الإيمان الجديد، إنه ܐܬܐ ܠܗ ܚܕܐ عائلة ܐܝܬ ܠܗ ܚܕ ܡܫܠܘܠ. ܒܫܡܐ ܕܡܫܝܚܐ ܩܘ. ܠܐ هذا أسلوب، ܠܐ طبعا. ܒܫܡܐ ܕܡܫܝܚܐ، ܝܥܢܝ ܠܐ ܒܣ ܐܕܐ ܡܩܡܢܝ ܟܠܗ ܡܫܠܘܠ. ܐܕܐ ܐܢܫܐ ܟܠܗ محطمة نفسيا. ܙܠܝ ܟܡܙܝܪܢܝ. ܐܘܐ ܟܠܗ ܒسجن. ܙܠܝ ܟܡܣܥܕܢܝ. ܐܘܐ ܟܠܗ ܒسرطان. ܙܠܝ ܣܡܚ ܠܗ ܡܢܗ. ܐܕܐ ܝܠܗ ܡܩܡܢܝ. ܝܥܢܝ ܡܘܩܡ ܠܝ ܛܘܪܐ، ܟܡܚܘܢܐ ܐܕܐ ܛܘܪܐ ܡܢ ܕܐܟܐ ܗܠ ܡܙܕܝܢܐ بحر. ܐܕܐ ܛܘܪܐ ܕألم، ܛܘܪܐ ܕفقر، ܛܘܪܐ ܕدمار، ܛܘܪܐ ܕعدم الإحباط. ܝܥܢܝ ܐܕܝܘܡ ܠܝܬ ܐܢܫܐ ܟܡܝܬܢ فقر. لكن ܐܝܬ ܐܢܫ̈ܐ ܟܡܝܬܝ عدم محبة. ܝܥܢܝ ܚܝܠܐ ܡܢ ܢܩܠܬܐ ܟܡܚܬܓܚ محبة حتى ܕܡܕܥܪܚ. ܘܐܝܬ أحلى ܬܘܢܝܬܐ ܕܟܐܡܪ دوستويفسكي، هذا كاتب روسي رائع. ܟܐܡܪ، ܟܢ ܟܠܗ معامل ܕܥܠܡܐ ܟܠܗ ܟܥܒܕܝ أصنع أعظم المعجزات، مقابل ܟܠ ܐܢܝ معجزات ܕܟܥܒܕܢ، مقابل ܕܡܥܬܐ ܕܛܦܠܬܐ ܠܐ ܓܒܝܢܐ ܐܢܝ معجزات. ܗܕܐ الهدف ܕܡܫܝܚܐ أيضا. ܟܠ ܐܢܝ ܕܟܥܒܕܚܢ، ܟܢ ܐܝܬ ܕܡܥܬܢ ܒܪܩܘܒܠܗ. ܝܥܢܝ ܚܝܠܐ ܡܢ ܢܩܠܬܐ أيضا ܐܝܬ نقاط ܠܐܢܝ أفلام مثلا. ܚܙܬ مثلا أمريكا، ܟܥܒܕܐ هيجان ܒܐܢܫ̈ܐ، ܘܟܥܒܕܐ ܠܘܟ ܝܥܢܝ قوات خاصة ܙܠܗ ܡܚܪܝ شخص. مقابل هذا شخص ܡܐ ܩܕ ܟܡܝܬܝ. عشرات الآلاف ܟܡܝܬܝ مقابل ܕܡܚܠܨ ܗܕܐ. هذا ܠܐ ܝܠܗ خلاص. هذا دمار ܝܠܗ. ܝܥܢܝ حتى ܕܡܚܠܨܢ ܗܕܐ، ܩܛܠܢ ܟܠ ܐܢܝ، ܗܕܐ ܠܐ ܝܠܗ ܡܫܝܚܝܘܬܐ. ܘعالم ܐܓܘ، ܥܠܡܢܐ ܗܕܟ ܝܠܗ ܟܥܒܕܐ ܒܓܘܢ. ܝܥܢܝ ܐܓܘ ܐܚܢܝ ܠܝܬ ܗܘܐ ܒܘܫ أذكياء من عراقيين، ܠܝܬ ܗܘܐ بالطب وبالزراعة وبكل ܡܢܕܝ. ܒܬܪ ܡܐ ܕܟܡ ܩܛܠܝ ܠܢ، ܟܡ ܢܗܒܝ ܠܢ، ܟܡ ܩܛܠܝ ܠܢ، ܕܐܗܐ ܟܢܐ ܟܡܘܠܦܝ ܠܢ. ܡܘܠܦܝ ܠܢ، ܟܥܒܕܝ ܠܢ دورات سياقة، دورات حياكة، دورات تعليم، ܡܬܝܢ، ܒܬܪ ܡܐ ܕܟܡ ܩܛܠܝ ܠܢ، ܡܐܟ ܐܡܐ ܩܛܠܐ طفلة بعدين ܟܐ ܗܘܐ ܠܗ مصاصة. هذا جريمة، ܠܐ ܕܝ ܠܐ ܝܠܗ. لكن ܡܐ ܕܝܠܗ ܟܡܘܠܦ ܠܢ ܡܫܝܚܐ، لازم ܕܗܘܬ أمين، وإلا ܒܬ ܗܘܬ ܝܒܝܫܐ ܡܐܟ ܐܕܝ. ܝܥܢܝ ܟܐܡܪ ܐܠܗܐ، ܟܢ ܠܐ ܓܪܚܡܬ ܚܒܪܘܟ، ܕܐܟܝ ܒܬ ܪܚܡܬ ܠܝ ܐܢܐ؟ ܡܕܓܠܢܐ ܝܘܬ. ܐܢܐ ܪܚܘܩܐ ܝܘܢ، ܪܚܘܡ ܚܒܪܘܟ. ܐܡ ܕܪܚܡܢܘܟ، ܝܥܢܝ ܐܢܐ ܓܪܚܡܢ ܐܠܗܐ. ܐܡ ܕܡܣܥܕܢܘܟ، ܝܥܢܝ مثلا ܐܡ ܕܐܬܐ ܠܗ فقير، ܣܓܝ ܐܠܗܐ ܝܗܒܠ ܠܘܟ. ܐܠܗܐ ܟܐ ܝܗܒܠ من خلالܘܟ. تمام؟ ܫܘܠܛܢܘܬܢ ܐܟܐ ܝܠܗ. بداية ܫܘܠܛܢܘܬܐ، يعني ܠܐ ܡܦܬܟܪܢ ܐܢܐ ܒܬ ܥܝܫܢ ܐܢܐ وبعدين ܒܬ ܙܠܝ ܒܫܘܠܛܢܘܬܐ، ܠܐ. ܐܡ ܕܠܐ ܗܝ ܒܬ ܥܝܫܢ بأمانة وصدق ووفاء ومحبة ܘܪܚܡܘܬܐ ܒܐܕܝ ܐܪܥܐ، ܘܬܗܘܢ أمين، ܘܬܗܘܢ ܕوعد ܟܡܐ ܝܗܒܠܝ ܐܠܗܐ. ܒܬ ܗܘܐ ܐܠܗܐ ܘܐܚܢܝ ܒܬ ܗܘܚ شعب ܕܝܕܗ، على هذا أساس ܒܢܕܝ. أساس ܕمحبة وأساس تطويبات. ܡܬܩܪܚ ܠܗ تطويبات، ܐܕܝ رسالة ܚܕܐ ܝܠܗ ܝܠܗ. موعظة على الجبل. ܐܢܝ حتى ܕܥܝܫܢ علاقتي ܥܡ ܐܠܗܐ، ܕܥܝܫܢ ܗܝ بأمانة وصدق، ܒܬ ܗܘܢ تلميذ ܘܡܥܙܢ علاقتي من خلال إيمان وأعمال. يعني ܐܓܘ ܠܐ ܒܣ ܐܢܐ ܕܩܪܝܢܐ. يعني فائدة ܐܢܐ ܟܢ حفيظ ܟܬܒܐ ܩܕܝܫܐ ܘܠܐ ܟܡ طبقن حرف واحد. تمام؟ فحتى ܬܘ ܐܕܡ فعلا ܦܐܫ ܕܡܐ ܒܓܘܝ، ܕܡܐ ܘܡܝܐ ܒܓܘܝ، حتى ܬܝ ܒܬ ܝܗܒܢ ܕܚܢܐ. ܐܢܐ ܟܠ ܠܐ ܝܢ ܡܫܘܒܥܐ ܒܓܘܗ، ܡܐ ܒܬ ܝܗܒܢ. تمام؟ فعلى هذا أساس، ܡܥܙܙܢ علاقتي ܒܐܢܫ̈ܝ أولا، حتى ܕܥܙܙܢ علاقتي ܥܡ ܐܠܗܐ. رسالة ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܝܐ رسالة نبوية ܕܟܐ ܝܗܒܠܢ ܝܠܗ ܡܫܝܚܐ ܛܠܢ. ܟܠܢ ܐܚܢܝ مدعوين ܝܘܚ، ܘرسالة ܛܠܢ ܝܠܗ. ܐܚܢܝ ܝܘܚ ܐܕܝ ܬܐܢܬܐ. ܬܐܢܬܐ ܘܠܐܘܪܚܐ بمعنى ܕخلاص ܕܟܠܗ ܐܢܫ̈ܐ بشرية، ܘܕܟܠ ܚܕ ܕܐܬܐ ܘܐܟܠ ܡܢܗ. ܐܢܐ ܐܡ ܕܦܝܫܢ ܝܒܝܫܐ ܘܠܐ ܟܐ ܒܕ ܡܛܠܢ ܕܬܝܒܢ ܛܠܢܝܬܐ ܬܐ ܐܢܫ̈ܐ، ܕܐܢܝ ܕܓܠܦܝ، لأنه ܐܢܝ ܝܐ ܒܟܬܒܐ ܩܕܝܫܐ ܕܟܐ ܐܡܪ، ܐܢܝ ܝܗܘܐ ܬܡܐ ܕܟܐ ܡܛܠܢܝ ܓܡܠܦܝ ܚܟܡܝܢ، ܓܡܠܦܝ ܟܬܒܐ، ܝܘܠܦܢܐ ܕܟܬܒܐ ܩܕܝܫܐ ܓܡܠܦܝ ܗܘܐ ܠܕܐܚܢܐ. ܒܪ ܕܟܬܒܐ، ܟܠ ܠܐ ܟܐ ܒܬ ܗܘܠ ܬܘܚ ܐܝܟ ܐܕܝ ܐܝܠܢܐ ܝܒܝܫܬܐ، ܘܡܐܟ ܐܒܢܝ ܕܗܝܟܠ ܡܦܘܬܦܬܐ. فلذلك دعوتن ܬܝܘܚ مجال ܕܐܠܗܐ ܡܐ ܟܐ ܐܡܝܪܢ ܐܕܝܘܡ. ܠܐ ܒܣ ܐܚܢܝ ܛܠܒܚ ܡܢ ܐܠܗܐ. ܐܕܝܘܡ ܐܠܗܐ ܡܐ ܟܐ ܒܥܐ ܡܢܢ ܒܐܢܝ ܝܘܡܬ̈ܐ ܒܪܝܟܐ. ܐܕܝܘܡ ܐܚܢܝ ܝܠ̈ܐ ܕܐܕܝ ܥܕܬܐ ܩܕܝܫܬܐ، ܝܠ̈ܐ ܕܐܕܐ وطن، ܕܡܚܦܨܚ ܠܐܪܥܐ ܕܝܕܢ، ܕܡܚܦܨܚ ܠܐܠܗܐ، ܕܡܚܦܨܚ ܠأطفال ܕܝܕܢ وديعة ܝܢܐ ܕܟܡ ܝܗܒܠܢ ܝܠܗ، ܘܬܗܘܚ أمينين ܒܫܘܠ ܕܝܕܢ. أمين الصدق، بأمانة، يعني ܬܝܒܠܝ موظف، ܬܗܘܢ موظف، ܬܗܘܢ أمين، دائما ܐܕܝ دولة ܝܠܗ ܕܓܢܘܢܐ، ܠܐ. قيد، ܠܐ ܐܡܢ مثلا ܐܘܐ وزير ܓܢܘܢܐ، ܐܢܐ لازم ܕܓܢܘܢܐ، ܐܘܐ ܩܛܠ لازم ܕܩܛܠܢܐ، ܠܐ. ܐܠܗܐ ܟܐ ܝܗܒܠܢ ܐܕܝ نعمة ܕܝܘܚ ܐܚܢܝ ܐܕܝ ܬܐܢܬܐ. فدعوة ܝܠܗ ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܬܝܘܚ ܕܒܗܪܐ ܕܐܠܗܐ ܕܡܥܫܥܫ ܒܠܒܘ̈ܬܢ، ܕܐܟܝ غرف ܕܝܕܢ محتاجة بين ܝܘܡܐ ܘܝܘܡܐ تنظيف، ܡ ܥܦܪܐ، ܡ غبار، ܡ عنكبوت، ܡ حشرات. أيضا ܠܒܢ محتاج تنظيف ܡܢ ܐܢܝ ܡܢܕܝܢ̈ܐ ܕܝܬܐ، ܚܛܝܬܐ، أنانية، كبرياء، نميمة، افتراء، عدم الأمانة، ܟܠ ܐܢܝ ܡܢܕܝܢ̈ܐ ܟܫܒܩܝ ܠܢ رحوق عن ܐܠܗܐ، ܘܩܨܐ ܩܨܐ ܡܚܕܘܕܐ ܕܟܐܟܠܐ ܐܝܠܢܐ ܡܠܬܝܚ ܓܝܘܫܐ ܘܡܘܚܕܝܠܗ. وبالنهاية ܕܐܟܝ ܕܐܡܝܪܗ ܟܬܒܐ ܩܕܝܫܐ، ܬܐܢܬܐ، لأنه ܠܐ ܒܚܕܘܕ ܫܘܡ ܡܢܕܝ ܒܓܘܗ، فشوش ܝܠܗ. ܟܢ ܐܢܝ ܐܝܠܢܐ ܕܩܝܨܝܗܝ ܟܘܕܝ ܡܢܕܝܢ̈ܐ، ܐܝܐ ܐܝܠܢܐ ܒܣ ܕܝܩܕܘܢܐ. ܐܬܐ ܠܢ ܦܪܩܬܐ ܕܐܝܐ ܚܠܩܬܐ، ܚܙܝܢ̈ܐ ܚܒܝܒ̈ܐ، ܣܦܪܝܬܘܢ ܠܢ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܨܠܝܒܐ.